ܙܝܘܚܐ ܝܘܚ ܐܕܝܘܡ ܚܕܒܫܒܐ ܩܕܡܝܐ ܕܩܘܕܫ ܥܕܬܐ، ܡܢ ܡܥܢܝܐ ܕܚܒܪܐ ܩܘܕܫ ܥܕܬܐ، ܡܥܢܝܘܗ ܥܕܬܐ ܩܘܕܫܬܐ، ܝܢ ܥܕܬܐ ܦܝܫܬܐ ܡܩܘܕܫܬܐ. ܘܥܕܢܐ ܕܐܡܪܐ ܝܘܚ ܥܕܬܐ ܡܩܘܕܫܬܐ، ܡܥܢܝܘܗ ܐܡܪܐ ܝܘܚ ܩܕ ܐܠܗܐ ܫܪܐ ܠܗ ܓܘ ܥܕܬܐ ܕܝܗ. ܟܠ ܕܘܟܬܐ ܫܪܐ ܐܠܗܐ ܒܪܘܚܗ ܚܝܐ ܘܩܕܝܫܐ، ܗܝ ܫܘܦܐ، ܗܝ ܕܘܟܬܐ ܟܐ ܦܝܫܐ ܩܘܕܫܬܐ، ܣܒܒ ܡܢ ܢܘܗܪܐ ܢܘܗܪܐ ܟܐ ܦܠܛ، ܘܡܢ ܐܠܗܐ ܫܪܝܪܐ ܛܒܬܐ ܘܨܦܝܘܬܐ ܘܟܠ ܚܕ ܡܢܕܝ ܕܝܠܗ ܛܒܐ ܟܐ ܦܠܛ ܡܢܗ، ܟܐ ܦܐܫ ܡܩܘܕܫܐ. ܓܘ ܐܘܪܝܬܐ ܒܬܟܪܐ ܝܠܗ ܐܗܐ ܩܘܕܫ ܥܕܬܐ ܥܕܢܐ ܕܦܝܫܠܗ ܒܢܝܐ ܗܝܟܠܐ ܕܫܠܝܡܘܢ ܡܠܟܐ ܘܫܪܐ ܠܗ ܐܠܗܐ ܓܘܗ، ܫܪܐ ܠܗ ܓܘ ܗܝܟܠܐ ܕܒܢܝܢܐ، ܝܗܘܐ ܚܕ ܡܥܒܕܐ ܫܪܐ ܠܗ ܓܘܗ. ܐܗܐ ܝܗܘܐ ܩܘܠܐ ܥܬܝܩܐ، عهد القديم. ܘܟܠ ܕܐܙܠ ܗܘܐ ܓܘ ܕܗܘ ܒܝܬܐ ܟܐ ܦܐܫ ܗܘܐ ܡܒܘܪܟܐ ܘܫܒܝܩ̈ܐ ܚܛܝܬ̈ܐ، ܣܒܒ ܙܠܗ ܬܦܩܠܗ ܒܚܕܐ ܫܘܦܐ ܩܕܝܫܬܐ ܡܒܘܪܟܬܐ ܕܝܠܗ ܐܠܗܐ ܫܪܝܐ ܓܘܗ. ܓܘ ܩܘܠܐ ܚܕܬܐ، ܦܝܫܬܐ ܝܠܗ ܥܕܬܐ ܙܒܝܢܬܐ ܒܕܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ، ܡܘܫܪܐ ܠܗ ܡܪܝܐ ܐܠܗܐ ܪܘܚܗ ܚܝܐ ܓܘ ܟܢܫܐ ܕܡܗܘܡܢ̈ܐ. ܓܘ ܥܐܕܐ ܕܦܢܛܝܩܘܣܛܐ، ܡܘܫܪܐ ܠܗ ܪܘܚܗ ܚܝܐ ܘܩܕܝܫܐ ܥܠ ܬܠܡܝ̈ܕܐ ܩܡ ܩܕܫ ܠܗܘܢ، ܘܡܢ ܬܡܐ ܟܡܠ ܠܗ ܗܡܙܡܢ ܕܐܡܪܐ ܝܠܗ ܥܡܢܘܐܝܠ ܥܡܢ، ܝܥܢܝ ܐܠܗܢ ܥܡܢ، ܥܡܢܘܐܝܠ ܕܗܘܐ ܠܗ ܡܥܢܝܘܗ ܐܠܗܢ ܥܡܢ، ܝܥܢܝ ܓܘܒܐ ܠܗ ܩܐ ܓܢܗ ܥܕܬܐ ܒܘܪܟܬܐ ܩܘܕܫܬܐ ܒܪܘܚܗ ܩܕܝܫܐ. ܗܝܡܢܘܬܢ ܝܠܗ ܩܕ ܐܠܗܐ ܩܘܕܫ ܠܗ ܩܐ ܡܗܘܡܢ̈ܐ ܕܝܗ، ܓܘ ܕܐܗܐ ܥܠܡܐ ܒܬ ܦܝܫܝ ܡܘܓܘܓ̈ܐ، ܒܬ ܦܝܫܝ ܡܘܠܦܐ ܒܚܝܠܐ ܕܪܘܚܐ ܕܩܘܕܫܐ، ܒܥܠܡܐ ܕܐܬܐ ܒܬ ܡܣܩ ܠܗܘܢ ܠܟܣܠܗ ܓܘ ܐܘܪܫܠܡ ܥܠܝܬܐ، ܘܬܡܐ ܒܬ ܗܘܝ ܒܚܝܐ ܓܘ ܢܘܗܪܐ ܕܒܒܢ ܕܫܡܝܐ، ܓܘ ܢܘܗܪܐ ܕܐܠܗܢ. ܘܬܡܐ ܒܬ ܗܘܝ ܚܝܝܗܝ ܡܬܘܡܝ̈ܐ ܕܠܐ ܬܝܡܐ ܘܕܠܐ ܫܘܠܡܐ، ܕܚܝ̈ܐ ܕܠܝܬ ܒܝܗ ܙܒܢܐ، ܚܝ̈ܐ ܕܝܢܐ ܠܥܠܡ ܒܬ ܚܝܝ. ܐܢܝ ܕܗܡܢܝ ܒܡܪܢ ܝܫܘܥ ܡܫܝܚܐ، ܘܐܢܝ ܕܩܒܠܝ ܠܗ ܐܗܐ ܪܘܚܐ ܕܩܘܕܫܐ، ܘܐܢܝ ܕܦܝܫܝ ܡܩܘܕܫ̈ܐ ܒܫܡܐ ܕܬܠܝܬܝܘܬܐ ܩܕܝܫܬܐ. ܩܘܕܫ ܥܕܬܐ ܟܐ ܫܪܝܐ ܡܢ ܕܐܗܐ ܥܕܬܐ. ܟܐ ܫܪܝܐ ܡܢ ܕܐܗܐ ܥܕܬܐ ܕܙܒܢܐ. ܩܘܕܫ ܥܕܬܐ ܒܬ ܫܪܝܐ ܐܕܝܘܡ ܕܒܚܝܐ ܝܘܚ. ܐܢ ܐܕܝܘܡ ܐܗܐ ܩܘܕܫ ܥܕܬܐ ܠܐ ܗܘܝܬ ܠܢ ܣܗܡܐ، ܥܕܬܐ ܐܝܟ ܥܕܬܐ ܩܘܕܫܬܐ، ܓܘ ܥܠܡܐ ܐܚܪܢܐ ܕܐܬܐ، ܐܚܪܢܐ ܠܐ ܗܘܝܬ ܠܢ ܣܗܡܐ ܝܢ ܡܢܬܐ ܓܘ ܐܘܪܫܠܡ ܥܠܝܬܐ. ܡܢ ܕܐܟܐ ܟܐ ܫܪܝܐ ܩܘܕܫ ܥܕܬܐ؟ ܗܝ ܥܕܢܐ ܕܗܡܢܚ ܒܡܪܢ ܝܫܘܥ ܡܫܝܚܐ، ܗܝ ܥܕܢܐ ܕܦܝܫܚ ܥܡܝܕܐ ܒܫܡܐ ܕܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ، ܗܝ ܥܕܢܐ ܕܥܒܕܚ ܘܦܠܚܚ ܡܢܕܝ ܕܐܠܗܐ ܒܦܩܕܐ ܝܠܗ ܩܐ ܕܝܢ، ܐܗܐ ܒܬ ܡܡܛܝܐ ܠܢ ܠܕܗܝ ܥܕܬܐ ܕܫܡܝܐ، ܥܕܬܐ ܕܐܘܪܫܠܡ، ܥܕܬܐ ܕܚܝ̈ܐ ܐܒܕܝܢܝ̈ܐ ܥܡ ܐܠܗܢ ܘܦܪܘܩܢ ܝܫܘܥ ܡܫܝܚܐ. ܐܒܗ̈ܬܐ ܕܝܢ ܓܘܒܝܐ ܝܢܐ ܩܐ ܕܐܗܐ ܐܘܢܓܠܝܘܢ ܡܬܝ، ܣܒܒ ܐܝܬܢ ܓܘܗ ܬܪܝ ܡܢܕܝܢ̈ܐ ܐܢܢܩܝ̈ܐ ܝܢܐ ܩܕ ܐܚܢܢ ܓܫܩܚ ܥܠܝܗܝ ܐܝܟ ܥܕܬܐ ܡܩܘܕܫܬܐ. ܗܘ ܩܕܡܝܐ ܝܠܗ، ܥܕܢܐ ܕܡܪܢ ܒܩܘܪܐ ܝܠܗ، ܒܐܡܪܐ ܝܠܗ: ܡܘܕܝ ܐܡܪܝ ܐܢܫ̈ܐ ܒܘܬ ܕܝܝ ܒܪܘܢܐ ܕܐܢܫܐ؟ ܠܐ ܒܘܬ ܐܠܗܘܬܐ، ܒܘܬ ܒܪܘܢܐ ܕܐܢܫܐ، ܝܥܢܝ ܗܘ ܝܫܘܥ ܡܫܝܚܐ ܕܦܝܫܠܗ ܚܙܝܐ ܓܘ ܝܣܪܝܠ، ܡܘܕܝ ܝܢܐ ܒܐܡܪܐ ܐܢܫ̈ܐ ܒܘܬ ܕܝܗ؟ ܒܐܡܪܐ ܝܢܐ ܒܘܬ ܕܝܗ، ܬܠܡܝ̈ܕܐ ܐܡܝܪܗܘܢ، ܚܕܟܡܐ ܒܐܡܪܐ ܝܢܐ ܝܘܬ ܝܘܚܢܢ ܡܥܡܕܢܐ، ܚܕܟܡܐ ܒܐܡܪܐ ܝܘܬ ܐܠܝܐ ܢܒܝܐ، ܘܚܕܟܡܐ ܒܐܡܪܐ ܝܢܐ ܐܪܡܝܐ، ܘܚܕܟܡܐ ܒܐܡܪܐ ܝܢܐ ܝܘܬ ܚܕ ܡܢ ܢܒܝ̈ܐ. ܠܐܟܐ ܡܪܢ ܒܐܡܪܐ ܝܠܗ ܩܐ ܬܠܡܝ̈ܕܐ: ܘܐܚܬܘܢ ܡܘܕܝ ܝܬܘܢ ܒܐܡܪܐ ܒܘܬ ܒܪܘܢܐ ܕܐܢܫܐ؟ ܗܝܟ ܚܕ ܠܐ ܝܗܒܠܗ ܓܘܘܒ. ܫܡܥܘܢ ܟܐܦܐ، ܝܥܢܝ ܡܢ ܩܕܡ ܦܐܫ ܩܪܝܐ ܟܐܦܐ، ܫܡܥܘܢ ܐܡܝܪܗ: ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܒܐܡܪܐ ܝܠܗ ܩܐ ܕܝܗ ܡܪܢ: ܫܡܥܘܢ، ܛܘܒܐ ܐܠܘܟ، ܕܒܣܪܐ ܘܕܡܐ ܠܐ ܓܠܐ ܠܗ ܩܐ ܕܝܘܟ، ܐܠܐ ܒܒܝ ܕܓܠܐ ܠܗ ܩܐ ܕܝܘܟ. ܐܘܦ ܐܢܐ ܒܐܡܪܐ ܝܘܢ ܐܢܬ ܝܘܬ ܟܐܦܐ، ܘܥܠ ܕܐܗܐ ܟܐܦܐ ܒܬ ܒܢܢ ܥܕܬܝ. ܡܢ ܕܐܟܐ ܒܚܙܝܐ ܝܘܚ ܚܕ ܐܪܙܐ ܦܝܫܠܗ ܓܠܝܐ ܩܐ ܫܡܥܘܢ ܟܐܦܐ، ܩܕ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ. ܐܒܗ̈ܬܐ ܕܝܢ ܒܥܝ ܕܡܕܥܝ ܩܐ ܕܝܢ ܩܕ ܥܕܬܐ ܕܝܠܗ ܙܒܝܢܬܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ، ܘܕܠܐ ܡܘܕܝܐ ܩܕ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ، ܗܝ ܥܕܬܐ ܠܐ ܝܠܗ ܩܘܕܫܬܐ ܒܕܐܗܐ ܪܘܚܐ ܩܕܝܫܐ. ܝܠܗ ܚܕ ܐܪܙܐ ܩܡ ܓܠܐ ܠܗ ܒܒܐ ܕܫܡܝܐ ܩܐ ܫܡܥܘܢ ܟܐܦܐ، ܘܐܗܐ ܝܠܗ عقيدة ܩܐ ܕܝܢ، ܐܗܐ ܝܠܗ ܗܝܡܢܘܬܐ ܕܝܢ، ܐܗܐ ܝܠܗ ܐܘܪܚܐ ܕܝܢ ܕܐܙܠܚ ܩܕ ܡܘܕܝܚ ܟܠ ܥܕܢܐ ܐܝܟ ܥܕܬܐ ܩܘܕܫܬܐ، ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ، ܓܘܫܡܢܐ ܗܘܝܐ ܒܪܢܫܐ، ܫܩܝܠܐ ܦܓܪܐ ܡܢ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ. ܐܠܗܐ كامل، ܒܪܢܫܐ كامل. ܦܘܠܚܢܐ ܐܚܪܢܐ ܕܡܪܢ ܕܐܒܗ̈ܬܢ ܩܡ ܕܪܝ ܠܗ ܐܕܝܘܡ ܝܘܡܐ ܓܘ ܕܐܗܐ ܩܕܫܬܐ ܕܥܕܬܐ، ܝܠܗ ܬܡܙܬܐ ܕܥܕܬܐ. ܥܒܝܪܗ ܡܪܢ ܝܫܘܥ ܡܫܝܚܐ ܓܘ ܗܝܟܠܐ، ܘܠܝܛ ܠܗ ܟܠ ܐܢܝ ܙܒܢܝ ܗܘܘ ܡܙܒܢܝ ܗܘܘ، ܣܒܒ ܐܠܗܐ ܝܗܘܐ ܫܪܝܐ ܓܘ ܗܝܟܠܐ، ܐܢܫ̈ܐ ܙܒܢܐ ܡܙܒܘܢܐ، ܡܪܢ ܩܡ ܛܪܕ ܠܗܘܢ، ܘܡܕܘܥܐ ܝܠܗ ܩܐ ܕܝܢ ܐܚܢܢ ܐܝܟ ܥܕܬܐ ܡܗܘܡܢ̈ܐ ܓܪܓ ܐܚܢܢ ܕܝܠܗ ܕܝܘܚ ܗܘܝܐ ܗܝܟܠܐ ܕܐܠܗܐ ܓܪܓ ܗܘܐ ܬܡܝܙ ܡܢ ܚܛܝܬܐ. ܗܘܚ ܬܡܝܙ، ܡܘܕܝܚ ܒܡܪܢ ܝܫܘܥ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ، ܘܐܘܦ ܙܐ ܝܘܚ ܗܝܟܠܐ ܕܐܠܗܐ، ܓܪܓ ܬܡܙܚ ܠܗ ܓܢܢ. ܗܝ ܥܕܢܐ ܒܐܡܪܐ ܝܘܚ ܩܘܕܫ ܥܕܬܐ، ܒܐܡܪܐ ܝܘܚ ܩܕ ܒܒܐ ܡܘܚܒ ܠܗ، ܒܪܘܢܐ ܕܒܚ ܠܗ، ܘܪܘܚܐ ܕܩܘܕܫܐ ܩܘܕܫ ܠܗ. ܬܠܝܬܝܘܬܐ ܩܕܝܫܬܐ ܦܠܚܐ ܝܠܗ ܓܘ ܥܕܬܐ. ܗܝ ܥܕܢܐ ܕܒܐܡܪܐ ܝܘܚ ܐܠܗܐ ܒܒܐ، ܒܐܡܪܐ ܝܘܚ ܚܘܒܐ، ܣܒܒ ܩܡ ܡܚܒ ܠܢ، ܕܒܚ ܠܗ ܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܘܫܘܕܪܗ ܪܘܚܗ ܚܝܐ ܩܕܝܫܐ ܩܕ ܐܚܢܢ ܐܕܝܘܡ ܝܘܡܐ ܟܠܚ ܐܡܪܚ ܝܘܚ ܥܕܬܐ ܩܘܕܫܬܐ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܗܝ ܥܕܢܐ ܕܠܐ ܡܦܪܡܚ ܠܗ ܚܘܒܐ، ܘܗܝ ܥܕܢܐ ܕܠܐ ܡܦܪܡܚ ܠܗ ܕܒܚܬܐ، ܘܗܝ ܥܕܢܐ ܕܠܐ ܡܦܪܡܚ ܠܗ ܩܕܝܫܘܬܐ. ܐܢܝ ܬܠܬܐ ܐܢ ܠܐ ܦܪܡܝܚ ܠܗܘܢ، ܠܐ ܦܪܡܚ ܠܗ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܠܐ ܡܨܚ ܩܪܚ ܠܗ ܓܢܢ ܥܕܬܐ ܩܕܝܫܬܐ. ܐܢ ܠܐ ܝܕܥܚ ܚܘܒܐ ܡܘܕܝ ܝܠܗ، ܚܘܒܐ ܝܠܗ ܕܒܚܬܐ. ܘܐܢ ܠܐ ܝܕܥܚ ܕܒܚܬܐ ܡܘܕܝ ܝܠܗ ܘܠܐ ܥܒܕܚ ܠܗ، ܠܐ ܗܘܚ ܥܕܬܐ ܡܩܘܕܫܬܐ. ܣܒܒ ܐܗܐ ܝܠܗ ܒܒܢ ܕܫܡܝܐ. ܒܛܠܒܐ ܝܠܗ ܡܢܢ ܕܡܚܒܚ ܚܕܕܐ ܘܕܒܚܚ، ܗܝܪܚ ܩܐ ܚܕܕܐ. ܩܕ ܡܓܕ ܪܘܚܗ ܚܝܐ ܩܕܝܫܐ ܥܡܪ ܓܘܢ ܘܦܠܚ ܒܝܢ. ܩܐ ܗܕܟ ܠܐ ܝܠܗ ܡܠܝܢܬܐ ܩܕ ܐܡܪܚ ܐܕܝܘܡ ܝܠܗ ܩܘܕܫ ܥܕܬܐ. ܩܘܕܫ ܥܕܬܐ ܝܘܚ ܐܚܢܢ. ܟܢܫܐ ܕܡܗܘܡܢ̈ܐ، ܐܢܝ ܝܢܐ ܦܝܫܐ ܩܒܝܠܐ ܪܘܚܐ ܕܩܘܕܫܐ. ܐܢܝ ܝܠܗ ܐܠܗܐ ܫܪܝܐ ܓܘܝܗܝ. ܐܢܝ ܝܠܗ ܐܠܗܐ ܡܠܘܦܐ ܒܟܠ ܥܕܢܐ ܘܒܟܠ ܣܥܬ. ܐܢ ܐܕܝܘܡ ܝܘܡܐ ܠܐ ܡܕܡܝܚ ܠܒܒܢ ܕܫܡܝܐ، ܐܝܡܢ ܒܬ ܗܘܚ ܡܕܡܝܚ ܐܠܗ؟ ܐܢ ܐܕܝܘܡ ܝܘܡܐ ܠܐ ܐܙܠܚ ܒܬܪ، ܗܠ ܐܕܝܘܡ ܝܘܡܐ ܥܠܬܐ ܕܦܫܡܬܐ ܝܠܗ ܩܕ ܐܡܪܢ ܐܗܐ ܗܡܙܡܢ. ܗܠ ܐܕܝܘܡ ܝܘܡܐ ܦܘܠܚܢܐ ܕܐܠܗܐ ܒܦܪܨܘܦܐ ܒܚܙܝܐ ܝܘܚ ܠܗ. ܩܒܠܬܢ ܩܐ ܗܡܙܡܢ ܕܐܠܗܐ ܒܦܪܨܘܦܐ ܚܙܚ ܠܗ. ܚܕܝܪܘܬܢ ܓܘ ܥܕܬܐ ܝܠܗ ܚܕܝܪܘܬܐ ܩܐ ܦܪܨܘܦܐ، ܠܐ ܩܐ ܐܠܗܐ. ܥܕܬܐ ܩܕܝܫܬܐ، ܗܘ ܡܢܕܝ ܩܕܡܝܐ ܡܬܒ ܠܗ ܐܠܗܐ ܒܒܐ ܕܫܡܝܐ، ܠܐ ܩܫܐ ܘܠܐ ܫܡܫܐ ܘܠܐ ܗܝܟ ܚܕ. ܗܘ ܕܫܩܠ ܠܗ ܥܕܬܐ ܒܦܪܨܘܦܐ، ܐܘܢ ܪܒܐ ܪܚܩܐ ܝܠܗ ܡܢ ܩܘܕܫ ܥܕܬܐ. ܗܘ ܕܫܩܠ ܠܗ ܥܕܬܐ، ܩܕ ܐܢܐ ܐܘܐ ܐܢܫܐ ܠܐ ܝܘܢ ܡܚܘܒܐ، ܠܐ ܐܙܠܢ ܣܒܒ ܗܘܐ ܓܘ ܥܘܡܪܐ، ܐܢ ܕܝܠܗ ܩܫܐ، ܐܢ ܕܝܠܗ ܫܡܫܐ، ܐܢ ܕܝܠܗ ܣܝܥܬܐ. ܐܗܐ ܐܢܫܐ ܠܐ ܝܠܗ ܦܪܡܘܝܐ ܡܘܕܝ ܝܠܗ ܡܥܢܝܐ ܕܩܘܕܫ ܥܕܬܐ. ܠܐ ܝܠܗ ܒܝܕܥܝܐ ܓܢܗ ܐܗܐ ܡܢܝ ܝܠܗ. ܠܐ ܝܠܗ ܒܝܕܥܝܐ ܩܡܘܕܝ ܐܙܠ ܥܘܡܪܐ. ܠܐ ܝܠܗ ܒܝܕܥܝܐ ܠܡܢܝ ܝܠܗ ܬܦܩܐ. ܘܕܝܘܢ ܕܡܢܝ ܝܠܗ ܬܒܐ. ܓܪܓ ܝܕܥ ܒܕܝܘܢ ܕܐܠܗܐ ܝܠܗ ܬܒܐ. ܘܩܐ ܐܠܗܐ ܝܠܗ ܐܙܠܐ. ܠܐ ܝܠܗ ܠܐ ܩܐ ܩܫܐ، ܘܠܐ ܩܐ ܫܡܫܐ، ܘܠܐ ܩܐ ܣܝܥܬܐ، ܘܠܐ ܩܐ ܟܘ ܚܕ. ܩܐ ܐܠܗܐ ܝܠܗ ܒܐܙܠܐ. ܗܝ ܥܕܢܐ ܕܦܪܡܝ ܠܗ ܐܢܫܐ ܐܘܐ ܡܢܕܝ، ܗܝ ܥܕܢܐ ܒܚܙܝܐ ܝܠܗ ܐܠܗܐ. ܐܝܢܐ ܐܢܫܐ ܠܐ ܦܪܡܝ ܠܗ ܡܢܕܝ، ܝܠܗ ܚܙܝܐ ܦܪܨܘܦܐ. ܐܢܐ ܥܕܬܐ ܒܚܙܝܐ ܝܘܢ ܕܐܟܝ ܐܕܝܘܡ ܝܘܡܐ ܡܕܒܩܢ ܠܗ ܥܕܬܐ ܒܚܕ ܦܪܨܘܦܐ. ܫܩܠ ܠܗ ܦܪܨܘܦܐܝܬ، ܘܠܐ ܐܬܐ ܩܐ ܐܠܗܐ، ܒܕܐܪ ܒܣܦܝܩܐ. ܕܐܪ ܣܦܝܩܐ ܠܒܝܬܐ. ܣܒܒ ܡܢ ܐܠܗܐ ܟܐ ܦܠܛܝ ܟܠܗ ܛܒ̈ܬܐ ܘܟܠܗ ܒܘܪ̈ܟܬܐ. ܐܠܗܐ ܝܗܒܠ ܠܗܘܢ، ܠܐ ܝܠܗ ܦܪܨܘܦܐ. ܐܚܢܢ ܐܝܟ ܥܕܬܐ ܒܘܪܟܬܐ ܡܩܘܕܫܬܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ، ܓܪܓ ܐܗܐ ܡܢܕܝ ܗܘܐ ܓܘ ܚܝܠܢ. ܥܕܬܐ ܕܒܒܝ ܕܫܡܝܐ ܝܠܗ. ܩܡ ܐܙܠܢ ܬܦܩܢ ܒܒܒܝ ܕܫܡܝܐ ܘܐܚܘܢܝ ܝܫܘܥ ܡܫܝܚܐ، ܦܝܫܢ ܦܘܚܠܐ ܒܪܘܚܐ ܩܕܝܫܐ. ܐܗܐ ܝܠܗ ܩܘܕܫ ܥܕܬܐ. ܩܘܕܫ ܥܕܬܐ ܠܐ ܝܠܗ ܠܐ ܟܐܦ̈ܐ ܘܠܐ ܒܢܝܢ̈ܐ، ܝܠܗ ܬܦܩܬܐ ܒܐܠܗܐ. ܡܪܝܐ ܒܪܟ ܠܘܟܘܢ، ܡܪܝܐ ܡܢܝܚ ܥܢܝܕܘܟܘܢ، ܡܪܝܐ ܡܟܡܠ ܠܗ ܡܢܢ ܐܗܐ ܚܕܘܬܐ ܕܩܘܕܫ ܥܕܬܐ. ܡܓܕ ܦܠܛܚ ܚܕܝ̈ܐ ܘܦܨܝܚ̈ܐ ܐܦܢ ܕܝܘܚ ܚܫܢ̈ܐ. ܡܠܦ ܠܢ ܡܘܕܝ ܝܠܗ ܩܘܕܫ ܥܕܬܐ ܒܫܪܝܪܘܬܐ ܘܒܣܝܡܘܬܐ، ܥܒܕܚ ܗܘ ܡܢܕܝ ܕܗܘ ܒܥܐ، ܠܐ ܗܘ ܡܢܕܝ ܕܦܪܨܘܦܐ ܒܥܐ. ܡܪܝܐ ܒܪܟ ܠܘܟܘܢ.